ଆସିଗଲୁ ଆମେ ଦିଲ୍ଲୀ, ଦିଲ୍ଲୀ। ଜବରଦସ୍ତ। Baby. Excited. Yay, yay, excited. କେନ୍ତା ଲାଗଲା ସରପ୍ରାଇଜ? ମାଇ ଆସଲେ, ମତେ ବହୁତ ଖୁସି ଲାଗଲା ଆଉ ମୁଇଁ ବହୁତ ଏକ୍ସାଇଟେଡ ଥିଲି ଆମର କ୍ୟୁଟି ପାଇକେ ଦେଖବା ଲାଗି। ଖେସରି ତେଲ ଖାଏସୁଁ ଯେନ୍ଟା କହେସନ୍ ନା, ଏଟା ଖାଇଛୁ। ହେନ୍ତା ଖାଏ। ହେନ୍ତା ଖୁଆ ହେଇଛି ଆଜି। ତ ଆମର ଭାରତ ଆସିଗଲା। ହର୍ନ ବାଜଲା। ମାନେ ସାମନାରେ ଅର୍ଡର ଦେବେ, ସାମନାରେ ହିଁ ବନାବେ। ଦିଲ୍ଲୀର ନଜାରା ଟିକେ ଦେଖମା। ଓହୋ, OMG। ଜୁହାର, ନମସ୍ତେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେମାନେ ବି ବହୁତ ବଢ଼ିଆ ଅଛୁଁ। ଆପଣମାନେ ଯେନ୍ତା ଜାନଲେ, ଆମେ ଦିଲ୍ଲୀ ପହଞ୍ଚି ଗଲୁନ। ଆଉ ଏବେ ଯାଉଛୁଁ ଆମେ ଆମର୍ ବ୍ୟାଗ୍ କଲେକ୍ଟ କରବାର୍ ଲାଗି। ଷ୍ଟ୍ରଲର ତ ସେନା ଏକା ଦେଇଦେଲି ଫ୍ଲାଇଟ୍ ପାଖେ। ନିନିକେ ବସେଇ ଦେଲୁନ ଷ୍ଟ୍ରଲରରେ, ଆଉ ଆମେ ଯାଉଛୁଁ ବ୍ୟାଗ୍ କଲେକ୍ଟ କରି। ତାପରେ ଆମେ ଯିମୁ ତାଙ୍କର୍ ଗୁଟେ ଭଞ୍ଜା ଭାଞ୍ଜି ଘରକେ, ନାଇଁ କେଁ? ସେମାନେ ନେଇ ଆସିଛନ୍, ସେମାନେ ଦିଲ୍ଲୀରେ ରହେସନ୍। ଆଉ ଫିର୍ ତାଙ୍କର୍ ସାଙ୍ଗେ ବ୍ଲଗ୍ ବନାମା ଯେ। ଆଉ ସେମାନେ ଆମକୁ ରିସିଭ୍ କରବେ। ତାପରେ ଆପଣମାନଙ୍କୁ ଦେଖଉଛୁ। ଠିକ୍ ଅଛି, ଆମେ ପହଲା ବ୍ୟାଗ୍ କଲେକ୍ଟ କରିଦେସୁଁ, ତାପରେ ଆମର ଇମିଗ୍ରେସନ୍ ବଗେରା ଯାହା ସବୁ କାମ ଅଛି ସବୁ ସାରିଦେମୁ, ତାପରେ ଆପଣଙ୍କ ସାଙ୍ଗେ ଫିର୍ କଥା ହେମୁ। ଠିକ୍ ଅଛି, ତାହେଲେ ଆଜିର ଭିଡ଼ିଓଟା ଷ୍ଟାର୍ଟ କରିଦେମା ନ। ଆଉ ଜଲ୍ଦି ଜଲ୍ଦି ଯାଇକିନା ଟିକେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରିଛନ୍ ବହୁତ ବହୁତ ଧନ୍ୟବାଦ, କମେଣ୍ଟ କରୁନ୍ ଆଉ ବହୁତ ବହୁତ ମାତ୍ରାରେ ସେୟାର କରୁନ୍। କେନ୍ତା ଲାଗୁଛେ ତମର ଭାରତ ଆସିକିନା? ଓ, ଆମର ଇଣ୍ଡିଆ ବେଷ୍ଟ ହୋ ସବୁବେଲେ। ଚଲ, ଆସିଗଲୁ ଆମେ ଦିଲ୍ଲୀ, ଦିଲ୍ଲୀ। ଆମର୍ ବେବିର ଆମେରିକାନ ପାସପୋର୍ଟ ଅଛେ, ତ ତାର୍ ହିସାବେ ଯିମା ଆମେ। ବ୍ୟାଗ୍ କଲେକ୍ଟ ହେଇଗଲା। ଆଉ ଏଇଟା ସେ ଭଞ୍ଜା ବି ଆସିକିନା ପହଞ୍ଚି ଗଲେନ। ଏଇଟା ଆମେ ଯିମୁ। ଆମ ବେବି ବି ଟିକେ କ୍ରାଙ୍କି ହେଲାନ। ଆକ୍ଚୁଆଲି ଏଇଟା ରାତିର୍ କେତେ ବାଜଲାନ? ଏଇଟା 11 ଭଳିଆ ଲାଗୁଛି, ରାତିର୍ 11 ବାଜିଗଲାନ। ଦିଲ୍ଲୀ ପହଞ୍ଚି ଗଲୁ। ପମ୍ ପମ୍ ଆୱାଜ ଶୁନଲେ ଇଟା ପହଞ୍ଚି ଗଲୁ ବୋଲି ଜାନବେ ନା, ନାଇଁ? ତ ଆମର ଭାରତ ଆସିଗଲା। ହର୍ନ ବାଜଲା। ବେବି, ବେବି ଦେଖ, ଇଟା ଆମର ଭାରତ ଇଟା। ଏ ଗୁଣ୍ଡୁ, ମଜା କରୁଛ ବହୁତ, ବହୁତ ମଜା କଲ ଫ୍ଲାଇଟ୍‌ରେ। ସବକର ସାଙ୍ଗେ କଥା ହେଲ, ହେଁ? ଶୋର ଶରାବା ଏତ୍କି ଶୁନିଥିଲୁ କେଁ? ନାଇଁ ଶୁନତି ନା ବେଟା, ଦେଖ ଶୁନ ଟିକେ। ଛୁଆକେ ଦେଖଲେ ବି ନାଇଁ ମାନବାର୍, ଦେଖ, ଛୁଆକେ ଦେଖଲେ ବି ନାଇଁ ମାନବାର୍। ଫ୍ଲାଇଟ୍‌ରେ ତଙ୍ଗ କଲା? ନାଇଁ, ଠିକ୍ ଅଛେ, ଆମେ ତ ପହଞ୍ଚି ଗଲୁ, ତାକର୍ ଘର୍ ଯିମୁ, ତାପରେ କାଲି କଥା ହେମା ଆଉ। Good morning, everyone. କାଣା କରୁଛ? ମର୍ଣ୍ଣିଂ ସିନ୍ ଏଟା। ଟିକେ ଅକଲିଆ ଦେଖୁଛି। ଶୋଇବାର ନି ଗୁଡ୍ଡୁ ରାତିରେ, ରାତି ସାରା ଶୋଇବାର ନି। ରାତି ସାରା ନି ଶୋଇବାର। ବେଡ୍ ରଖିଦେଲେ ନି ଶୁଏ ବୋଲୁଛି। ମର୍ଣ୍ଣିଂ ସିନ୍ ଟିକେ ଦେଖିଦମା ନି? ଆମେ ପହଞ୍ଚି ଗଲୁନ ଇନ, ମାନେ ଦିଲ୍ଲୀରେ। ଆଉ ତାଙ୍କ ଘରେ ଅଛୁ, ସେ ଭଞ୍ଜା ଘରେ। କାଲି ରାତି ସବୁ ଖାନା ପିନା ସବୁ କଲୁ ନାଇଁ କେଁ? ଶୋଉ ଶୋଉ ରାତି କେନ ଶୋଇଲୁ ଆଉ। ନାଇଁ ଏକା ଶୋଇଲୁ। ଆଉ କାଁ କର୍ମା? ଦିଲ୍ଲୀର ନଜାରା ଟିକେ ଦେଖମା। Wow. Good morning, India. ଏଇଟା ଆମର ଭଞ୍ଜା ମସ୍ତ ଇନ ଦେଖ, ବଢ଼ିଆ ଗାର୍ଡେନ ବନେଇଛନ୍ ତାଙ୍କର। ମସ୍ତ ଗାର୍ଡେନ ଅଛି। ଆମେ ରେଡି ଯିବାର୍ ଲାଗି। ଏଟା ହଉଛନ୍ ଆମର ଭାଞ୍ଜି, ଏଟା ହଉଛନ୍ ଆମର କାବ୍ୟା। हेलो। हाय बोलो। हाय। कैसे हो बोलो। अच्छी। सबको कैसे हो बोलो। सब कैसे हो? बढ़िया। लाइक, शेयर, सब्सक्राइब बोल दो। Like, share, subscribe. Thank you. ଆଉ ଏଇଟା ହଉଛନ୍ ମୋର୍ ଭାଞ୍ଜି କରିଶ୍ମା। ତାଙ୍କ ଘରେ ଏବେ ଆମେ ଅଛୁଁ, ଦିଲ୍ଲୀରେ ରହେସନ୍। ତମ ବିଷୟରେ ଟିକେ କିଛି କହିଦେବ? କାଣା କହେମି ବତ? ମାଇ ଆସଲେ, ମତେ ବହୁତ ଖୁସି ଲାଗଲା ଆଉ ମୁଇଁ ବହୁତ ଏକ୍ସାଇଟେଡ୍ ଥିଲି ଆମର କ୍ୟୁଟି ପାଇକେ ଦେଖବାର୍ ଲାଗି। ବହୁତ ଜଲଦି ମୋର୍ ଡ୍ରିମ୍ ପୂରା ହେଇଗଲା। ଆମେ ଏବେ ଯାଉଛୁଁ ସପିଂର ଲାଗି, ନା? Yes. Let's go! Yay! Yay! ବେବିକେ ଦେଖ, କେନ୍ତା ଦେଖୁଛେ କ୍ୟାମେରାକେ। ଆମେ ସପିଂର ଲାଗି ଏବେ ଯିମୁ। ଆଉ କାଣା ଆଜି କେନ୍ କେନ୍ ନଉଛ? Are you excited? Yes. ଆଉ କେନ୍ କେନ୍ ନଉଛ ଆମକୁ? ତୁମେ ଯେନ୍ ବାରବିକ୍ୟୁ? Yes, barbecue. ଚାଲ, ବାରବିକ୍ୟୁ ଯିମୁ। पहले पेट पूजा, फिर काम दूजा। ଚାଲ, ଆମର ଷ୍ଟ୍ରଲର ବାଲା ଷ୍ଟ୍ରଲର ରଖୁଛନ୍, ଆମର ଗାଡ଼ି ବାଲା ଗାଡ଼ି ଚଲାବେ। ଠିକ୍ ଅଛେ, ଆମେ ଏନକେ ପହଞ୍ଚିକିନା ଫିର୍ ଆପଣମାନଙ୍କୁ ଦେଖଉଛେ। ଆମେ US ରେ ବସୁଛୁଁ କାର ସିଟ୍‌ରେ, ଆଉ ଇନ ବସୁଛୁଁ ସାଦା ସାଦା, ନୋ କାର ସିଟ୍। ଲ୍ୟାପ୍‌ରେ। ଲ୍ୟାପ୍ ହେଲା ତାର କାର ସିଟ୍। ବେବି। ଏକ୍ସାଇଟେଡ୍? ୟେ, ଏକ୍ସାଇଟେଡ୍। ବେବି ପୁରା ଖୁସି ହେଇଯାଉଛେ ସବୁ ଜାଗା ଦେଖିକିନା, ଖରା ଦେଖିକିନା ଖୁସି ହେଇଯାଉଛେ। ଫାର୍ଷ୍ଟ ଟାଇମ୍ ତାର ଖରା ବାଜଲା ତାକେ। ଆମେ ଗାଡ଼ିରେ ବସିଲୁ ଏବେ, ଆଉ ଆମେ ଉଡ଼ାଜାହାଜ ଥି ବସିଛୁଁ। ଏ କାବ୍ୟା, ଦେଖ କାବ୍ୟା, ମଡେଲ ରେ ପीछे ସାଇଡ୍। ଏ ଆମର ଭଞ୍ଜା, ଇଏ ୟୁଟ୍ୟୁବରେ ନାଇଁ ଆସନ୍ ବେଶୀ। ବାକି ଆମେ ଆନମୁ ଜବରଦସ୍ତି। ଇଏ ଗୋଟେ ସିକ୍ରେଟ ଗଭର୍ନମେଣ୍ଟ ଇଣ୍ଟେଲିଜେନ୍ସ ଅଫିସର। ଆଉ ଇଆଡ଼େ ଭାଞ୍ଜି ଆଇଡେଣ୍ଟିଟି ରିଭିଲ୍ ହେଇଯିବା। ଇଆଡ଼େ ଭାଞ୍ଜି ଅଛନ୍ ଆମର ବେବିକେ ଧରିକି। ଆମର ଦିଲ୍ଲୀର ଜାମ୍ ନି ହେବାର୍ ତେଲ୍ କେନ୍ ଜାଗାରେ ହେବା, ଭଞ୍ଜା ଟିକେ ଦେଖାବେ। ନାଇଁ ହେଲେ ବି କରିକିରି ଦେଖାମୁ ଇହାଦେ ଆମେ। ମଝିରେ ତ ଗାଡ଼ି ରଖିଦମା। ଗାଡ଼ି ଉଲ୍ଟା ଲଗେଇ କରି ଜାମ୍ କରମୁ, ତାପରେ ଦେଖାମୁ। ମାଇ ଘରେ ଆଇଛନ୍ ବେଲେ ଜାମ୍ ବି ନାଇଁ ଦିଶବାର ଆମକେ। ଦେଖୁଛ? ଏଟା ଆମେ ପହଞ୍ଚିଲୁ। ବଢ଼ିଆ ଅଛି ନା? ହଁ। ଆମର ଇନ ବେଲେ ଟେବୁଲ୍ ବୁକ୍ କରବାକେ ପଡ଼ସି କେଁ? ହଁ। କାଣା ଚାଲିଛେ ଏଟା? ପାସ୍ତା? ଓ, ଇଟାଲିଆନ। ଆଚ୍ଛା, ଏନ୍ତା ଲାଇଭ୍ କାଉଣ୍ଟର ବି ଅଛେ ଏଟା। ମାନେ ସାମନାରେ ଅର୍ଡର ଦେବେ, ସାମନାରେ ହିଁ ବନାବେ। ୱାଓ, ବାପରେ, ୟମି ୟମି ଫୁଡ୍ ମାନେ ଅଛି। ଓହୋ, OMG, jalebi. ଓ, ଲାଇଭ୍ ସଙ୍ଗ ବି? Yes. Street food ସିଆଡ଼େ ଅଛି। हमारे ओड़िया लोग भी मिल गए हमको। हाँ। ये देखो सामने। ଓ, ହଁ। ଏଇଟା ସବୁ ଲାଇଭ୍ ଚାଲିଛେ, ଯେନ୍ଟା କି ବହୁତ ଭଲ୍ ଲାଗୁଛେ ଦେଖଲେ। US ରେ ଲାଇଫ ପାଇବେ, ବାକି ଖାଲି ଆମେରିକାନ ଫୁଡ। କେନ୍ତା ଲାଗୁଛେ? ତମେ ତ ଆସିଛ ଆଗରୁ। ଆନା ଜାନା ଚଲସି ନେ। ମତେ ଭଲ ଲାଗଲା ତୁମର ସାଙ୍ଗେ ଆଇଲୁ ବେଲେ ଆଉ। ନାଇଁ, ବଢ଼ିଆ ମାନେ ସକାଲେ ଆମେ ଆକ୍ଚୁଆଲି ଏନ୍ତା ଏକା କଥା ହଉଥିଲୁ। ହଁ। ଆଉ ସେ ନିଜେ ରିକମେଣ୍ଡ କଲେ କି ବାରବିକ୍ୟୁ ଟାଇମ୍ସ ଯିମା ବୋଲିକିନା। ଆକ୍ଚୁଆଲି ମାଇର ବାହାର ଖାଇବାର ବହୁତ ଇଚ୍ଛା ଥିଲା, ମୁଇଁ ରିକମେଣ୍ଡ କଲି, ଇ ଜାଗାନୁ ବେଟର ଆଉ କାହିଁ ବି ନାଇଁ ପାରେ। ହଁ, ବହୁତ ସାରା ଖାନା ଅଛେ, ଆଉ ଆଜି ପୁରା କେଞ୍ଚମା ନ। କେଚି କେଚି ଖାଇବା। ଆଉ କାଣା, ଆମର ମିଠା ମାନେ ଦେଖିଦେଲି ଖୁସି ହେଇଗଲି, କାହିଁକି ଇଆଡ଼େ ବି ଅଛେ। ସବୁ ଷ୍ଟ୍ରିଟ୍ ଫୁଡ୍ ଅଛେ, ମାନେ ଯାହା ମତେ ଲାଗୁଛେ ଇଣ୍ଡିଆର ସବୁ ଜିନିଷ ଅଛେ, ଇଣ୍ଡିଆର କାଣା ପୁରା ୱାର୍ଲଡର ସବୁ ଜିନିଷ ଅଛେ ବୋଲିଆ ଲାଗୁଛେ। ଏଟା ହେଲା ବହୁତ ଲଙ୍ଗେଷ୍ଟ ବାରବେକ୍ୟୁ ଇନ୍ ଇଣ୍ଡିଆ। O, nice. ଏବେ ଆସିଛେ ପାଲକ ଚାଟ୍, ଫାର୍ଷ୍ଟ ଟାଇମ୍ ମୁଇଁ ଶୁନିଛେଁ, ଖାଏମା। ଆଉ ଇଣ୍ଡିଆରେ ହିଁ ସବୁ ଜିନିଷ ମାନେ ମିଲି ପାରବା। ଏ ଦେଖ। ଟ୍ରାଏ କର। ତାରପରେ ବଢ଼ିଆ ଲାଗୁଛେ ନା ପୁରା? ମୋର ଫେଭରେଟ୍ ଏଟା। ଖଟା ମିଠା ଚଟନି ହିଁ ବଢ଼ିଆ ଲାଗୁଛେ। ଜବରଦସ୍ତ। ଖାନା ଆସିଗଲା। ୱାଓ, ଇଟା ହିଁ ମୁଇଁ ଖୋଜୁଥିଲି, ଇଟା ହିଁ ନି ପାଉଥାଇ। ନାଇଁ ହୋ? କେନ୍ତା ଅଛେ ଟେଷ୍ଟ? ଓ ବେଲେ ଇଟା ନିଜେ ନିଜେ ଇଟା ହେବା, ତମେ ଖାଇବ। ମୁଇଁ ତ ପ୍ରନ୍ ଖାଇମି। ପାଇନାପଲ୍ ଖାଇବାର ଇଚ୍ଛା ଲାଗୁଛି। ଗିଟାର ଟିକେ ବଜା, ଗିଟାର ଟିକେ ବଜା। ତମେ ଗୁଟେ କାଣା ବଜା। ଓହୋ। ଆଉ ଇଏ ଶୁଇଛେ। तारा हो, कैसे हुआ, कैसे हुआ, इतना जरूरी कैसे हुआ। ଖାନା ସରଲା ଆମର, ପୁରା ପେଟ୍ ଫୁଲ୍ ହେଇଗଲା। ପେଟ୍ ଦେଖେଇଦେମି କେଁ ମୁଁ? ନାଇଁ, ବଢ଼ିଆ ଥିଲା। ଆଉ ଖାଇ ବି ନି ପାରନୁ ନା, ସବୁ ଆଧେ ପ୍ଲେଟ୍ରେ ରହିଗଲା। ସବୁ ରହିଯାଇଛେ ପ୍ଲେଟ୍ରେ, ପୁରା ଖାଲି ହେଇଯାଇଛେ ବହୁତ ସାରା ପ୍ଲେଟ୍। ଆଉ 8-10ଟା ପ୍ଲେଟ୍ ଅଲରେଡ଼ି ଉଠାଲେ ନ। ଖେସରି ତେଲ୍ ଖାଇଛୁ ଯେନ୍ଟା କହେସନ୍, ଖେସରି ତେଲ୍ ଖାଇସୁଁ ଯେନ୍ଟା କହେସନ୍ ନା, ଏଟା ଖାଇଛୁ। ହେନ୍ତା ଖାଇଛୁ ନାଇଁ? ହେନ୍ତା ଖୁଆଇଛି ଆଜି। ଆଉ ପଇସା ବସୁଲ। ପଇସା ବିଲକୁଲ ବସୁଲ। ଆଉ ଉଠି ନି ହେବାର ନା। ଉଠାବାର ଲାଗି ଆଉ ଦୁଇ ଲୋକ ଦରକାର। ଗାଡ଼ି ଫାଡ଼ି ବୁକିଂ କରା ପଡ଼ା। ଗାଡ଼ି ଫାଡ଼ି ବୁକିଂ କରି କରି ଘରକେ ଯାଇକି ଗୋଟେ ପହଞ୍ଚାବା ଲାଗି ପହଞ୍ଚି ମୁଁ। ନେଲାର ନି ପହଞ୍ଚି ପାରୁନ। ଏବେ ଯାଇଛନ୍ ସେମାନେ ମିଠା ଆନବାର୍ ଲାଗି କି ଆଇସ୍କ୍ରିମ୍ ଆନବାର୍ ଲାଗି ବୋଧେ। ତାପରେ ଆସଲେ କଥା ହେମା। କେନ୍ତା ଲାଗଲା ସରପ୍ରାଇଜ? ଏଇଟା ଆମର ଭାଞ୍ଜି ଆଉ ଭଞ୍ଜା। Thank you, thank you, thank you. Thank you for the cake. Anika ଶୋଇଛେ। ଅନିକା ଶୋଇଛେ, ଛୋଟି ବେବି। ସେ ଅନିକା ଯେ, ଏଇ ଦେଖ। Yeah, thank you. Thank you from Anika. Cut କରୋ, କରୋ। Thank you. ये हो गया। Welcome. Thank you. ମୁଇଁ ଟିକେ ନ ପୁରା, ହେଁ? ପୁରା, ହଁ। ଟିକେ ଭୁଲିଆ ହେଇଥିଲେ ରହୁଛେ। Thank you. Most welcome. Always welcome. ଆଜି ତ ଠିକ୍ ଅଛେ, ତାହେଲେ ଆଜିର ଭିଡିଓଟା ଇନ ରଖିଦେମା ନ। ଆଉ ଆପଣମାନଙ୍କୁ ଭ୍ଲଗ୍‌ଟା କେନ୍ତା ଲାଗଲା କାଣା କହେବେ? ଆଉ ଖାନା କେନ୍ତା ଥିଲା? ସୁପର। ପରଫେକ୍ଟ। ଏମାନେ ତ ଆଗରୁ ଖାଇ ବି ଥିଲେ। ତୁମକେ କେନ୍ତା ଲାଗଲା? ଆମେ ମଜା ଆସିଗଲା। ମଜା ଲାଗଲା। ମାନେ ଷ୍ଟାର୍ଟର ଏତେ ଖାଇଦେଲୁ ଯେ ଖାଇଲ ତ। ପୁରା କେଞ୍ଚି ଦେଲୁ ନ। କେଞ୍ଚି କେଞ୍ଚି ଖାଇଛୁ ଆମେ। ମାନେ ଷ୍ଟାର୍ଟର ଏତେ ଖାଇଦେଲୁ ଯେ ମେନ୍ କୋର୍ସ ମତେ, ଆମେ ଦୁଇଟା ଆକ୍ଚୁଆଲି ନାଇଁ ଖାଇ, ମାନେ ବି ବହୁତ କମ୍ ଖାଇଲେ। ଆକ୍ଚୁଆଲି ଷ୍ଟ୍ରିଟ୍ ଫୁଡ୍ ବି ଖାଇବା ଅଛି ନା। ହଁ। ତାହେଲେ ଆମେ ଏଥି ଲାଗି ନାଇଁ। ହେଥି ଲାଗି, ହଁ। ରାତି ଲାଗି ଜାଗା ପେଟ ପୁଜୁ। ସତ କଥା। ଏମ୍ବିଏନ୍ସଟା ଆକ୍ଚୁଆଲି ବହୁତ ଭଲ ଲାଗୁଛେ, ହେଥିରେ ହିଁ ପେଟ ପୁରି ଗଲା ବୋଲ। ଠିକ୍ ଅଛେ, ଆଜିର ଭିଡିଓଟା ଇନ ରଖିଦେମା ନା। Okay, bye. ଜଲଦି ଜଲଦି ଯାଇକିନା ଟିକେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରିଛନ୍ତି ଲାଇକ୍, ବହୁତ ବହୁତ ଧନ୍ୟବାଦ, କମେଣ୍ଟ କରୁନ୍, ଆଉ ବହୁତ ବହୁତ ମାତ୍ରାରେ ସେୟାର କରୁନ୍। Bye bye.